ສະຫວັດດີທຸກໆທ່ານ. ມີບັນຫາເລື່ອງເຕົາໜຶ້ງເຂົ້າຄືແວວບໍ່ຈ໊ະພວກເຈົ້າ? ຊື້ເຕົາໜຶ້ງເຂົ້າ ກັບມາຢູ່ບ້ານ 3 ປີ 4 ປີນີ້ ເບິດເຕົາໜຶ້ງເຂົ້າໄປສາມອັນແລ້ວແວວວ່າ. ສາມອັນຫຼືສີ່ອັນລະບຸ ອັນທີ່ເປັນແບບອັນເປັນດິນເຜົາມີສັງກະສີອ້ອມຫັ້ນເນາະ. ອັນໃຊ້ໄປສັກພັກໜຶ່ງມັນກະຊິແຕກ ເພາະວ່າອັນແວວເບິ່ງແລ້ວ ອັນຂ້າງໃນອັນດິນເຜົາອະ ເຂົາຊິໃສ່ແກບ ເຂົາຊິໃສ່ແກບ. ບັດທີນີ້ ພໍອັນເຮົາດັງໄຟໄປສັກພັກ ແກບທາງໃນມັນໄໝ້ ພໍໄໝ້ປຶບ ມັນກາຍເປັນຂີ້ເຖົ່າ. ທີນີ້ຊ່ອງຕົງກາງລະຫວ່າງອັນແກບກັບດິນເຜົາ ມັນກະຊິກວ້າງ. ໃຊ້ໄປສັກພັກໜຶ່ງ ດິນເຜົາຖືກຄວາມຮ້ອນກະຊິແຕກ. ຊື້ອັນໜຶ່ງ 200 300 ພຸ້ນເດນັ້ນນະ ຊື້ອັນໜຶ່ງ 200 300. ແຕ່ທີນີ້ວ່າໃຊ້ອັນນັ້ນໄປສອງອັນຫຼືສາມອັນນີ້ແຫຼະວະນະ ແວວບໍ່ແນ່ໃຈ. ເສັດແລ້ວກະມາໃຊ້ເຕົາຄຸນຍາຍຊື້ໄວ້ ເພິ່ນເຫັນລົດເຂົາມາຂາຍ ຄຸນຍາຍຊື້ໄວ້ ເປັນເຕົາແກັສປິກນິກທີ່ມັນໃຊ້ບໍ່ໄດ້ແລ້ວຫັ້ນແໝ. ຄິດວ່າເພື່ອນໆຫຼາຍໆຄົນກໍຄົງຊິເຄີຍເຫັນເນາະ ເຕົາແບບນັ້ນ ເຕົາແກັສປິກນິກ ອັນເຮັດ ເພິ່ນກໍຊິເອົາມາເຮັດເຕົາ. ໂຕນີ້ໃຊ້ໄປ ແວວໃຊ້ໄປ ຍັງບໍ່ທັນໄດ້ເຖິງ 5-6 ເດືອນມັ້ງພີ່ນ້ອງ ຄຸນຍາຍຊື້ 200 ກວ່າ ຈຳລາຄາແນ່ນອນບໍ່ໄດ້ວ່າຄຸນຍາຍຊື້ເທົ່າໃດ ແມ່ນ 200 ກວ່າຄື 300 ກໍບໍ່ຮູ້ເນາະ. ລາວບອກຢູ່ ແຕ່ວ່າແວວລືມ ອັນອີ່ຫຍັງທີ່ເຮົາບໍ່ໄດ້ຊື້ເອງ ມັນຊິຈຳບໍ່ຄ່ອຍໄດ້ຈັ່ງຊີ້ລະ. ໃຊ້ໄປໄດ້ບໍ່ເຖິງ 6 ເດືອນມັ້ງ ແວວວ່າ ອັນກົ້ນທີ່ເຮົາ ໝ່ອງເຮົາໃສ່ຖ່ານນະ ມັນທະລຸ ແນວມັນກໍເປັນສັງກະສີບາງໆເນາະ. ເສັດແລ້ວແວວກໍບໍ່ໄດ້ໃຊ້ ອັນ ບໍ່ໄດ້ໃຊ້ເຕົາຖ່ານໜຶ້ງເຂົ້າຢູ່ປະມານ 4-5 ມື້ ລໍລົດເຂົາມາຂາຍ ລໍລົດເຂົາມາຂາຍ. ແຕ່ອັນທີ່ຕັ້ງໃຈໄວ້ນັ້ນກໍຄືຢາກໄດ້ອັນທີ່ເຂົາຫຼໍ່ເປັນປູນແໝເນາະ ອັນເປັນປູນນະ ມັນຄືຊິທົນດີນະ. ແວວກໍນັ່ງລໍ ລໍລົດເຂົາມາຂາຍ ບໍ່ມາຈັກເທື່ອພີ່ນ້ອງ. ກໍເລີຍໄປເປີດເບິ່ງໃນລາຊາດ້າ ຂໍອະນຸຍາດເອີ່ຍເດີ ລາຊາດ້າເດີ ລູກຄ້າອັນປະຈຳລາຊາດ້າ ແວວວ່າ ໄປເປີດເລືອກເບິ່ງວ່າເຕົາຖ່ານ ມັນກໍຊິມີຫຼາກຫຼາຍພີ່ນ້ອງຈ໋າ ມີຫຼາກຫຼາຍໃນການໃຫ້ເຮົາອັນເລືອກຊື້. ທີນີ້ແວວໄປປະທັບໃຈເຕົາຕົວໜຶ່ງ ມັນຊິເປັນອາລູມິນຽມຫຼໍ່ນະ ເປັນອາລູມິນຽມຫຼໍ່. ລາຄາເຕັມເຂົານັ້ນ ເຂົາຂຽນໄວ້ 599 ບາດ ລວມສົ່ງລວມຫຍັງແລ້ວກໍຊິ 600 ກວ່າບາດເນາະ 640 ບາດ ປະມານນັ້ນແຫຼະ. ແວວກໍເລີຍກົດສັ່ງ ກົດສັ່ງເອົາໄວ້ ກໍຖາມເຂົາຢູ່ດອກວ່າ ອາຍຸການໃຊ້ງານມັນດີບໍ່ ມັນເຈີຄວາມຮ້ອນແລ້ວມັນຊິຜຸຊິແຕກບໍ່ ຊີ້ນະ. ເຮົາຄິດວ່າ ເຮົາກໍເລີຍຖາມເຂົາ ເຂົາບອກວ່າຕົວນີ້ທົນຄວາມຮ້ອນໄດ້ດີ. ສ່ວນອາຍຸການໃຊ້ງານນັ້ນເຂົາບໍ່ຕອບ ແຕ່ວ່າຖ້າເປັນໂລຫະ ຖ້າເປັນໂລຫະຫຼໍ່ ໂລຫະຫຼອມອະ ມັນໜ້າຈະທົນໄຟໄດ້ດີ. ແວວຄິດວ່າ ແວວກໍເລີຍສັ່ງ ສັ່ງຕອນກາງຄືນຂອງມື້ນັ້ນ. ຕື່ນເຊົ້າມາ ມາເຊັກສະຖານະເບິ່ງວ່າ ເອ ສະຖານະນີ້ມັນຈັ່ງໃດ? ບັງເອີນໄປເຫັນຕົວໜຶ່ງເດ້ງຂຶ້ນມາເປັນເຕົາຮ້ານດຽວກັນນີ້ລະ 400 ໂອ້ຍ 559 ບາດ ມີສ່ວນລົດເດ້ບັດນີ້ພີ່ນ້ອງ. ກົດສ່ວນລົດກົດນັ້ນແລ້ວເຫຼືອ 400 400 ເທົ່າໃດວັງຫັ້ນນະ 400 ກວ່າບາດ. ເງິນ 500 ເຂົາທອນມາຢູ່ 20 ກວ່າບາດ 400 ບໍ່ເຖິງ 500 ເນາະ 500 ມີທອນວ່າຊັ້ນເຖາະ. ແວວກໍເລີຍໄປກົດຍົກເລີກອັນນັ້ນ ແລ້ວມາສັ່ງໃໝ່. ມື້ນີ້ມາຮອດແລ້ວພີ່ນ້ອງຈ໋າ ນີ້ຢູ່ຂ້າງແວວນີ້ ໃສ່ໝໍ້ໜຶ້ງພໍດີເລີຍນະຄະ. ມັນຊິມີສອງຂະໜາດ ມີຂະໜາດ ອັນນີ້ຄືຂະໜາດກາງ ແລ້ວກໍມີຂະໜາດໃຫຍ່. ແຕ່ວ່າແວວອັນເລືອກມາສຳລັບເຮັດອັນແນວກິນ ມາໜຶ້ງເຂົ້າເຮົາ ເປັນມາດຕະຖານທີ່ ພີ່ນ້ອງເຫັນບໍ່ຄະນີ້? ແຂງແຮງມາກໆເນາະ ຂອງຮ້ານເຮງອີ່ຫຍັງຈັກຢ່າງນີ້ລະ. ດຽວຫາພີ່ນ້ອງຢາກໄດ້ ແວວຊິອັນ ວາງປັກໝຸດໄວ້ໃຫ້ເດີພີ່ນ້ອງເດີ. ແຕ່ວ່າອັນທີ່ບາງກໍຄືຊິແມ່ນລັງຜຶ້ງນີ້ເນາະນີ້. ບໍ່ຮູ້ວ່າຂະໜາດລັງຜຶ້ງນີ້ເທົ່າໃດ ດຽວຊິທັກຖາມເພິ່ນເບິ່ງວ່າ ຫາລັງຜຶ້ງມັນພັງ. ລັງຜຶ້ງນີ້ໜ້າຈະເປັນເຫຼັກທຳມະດາ ແຕ່ວ່າຕົວນີ້ກໍອາດຊິໃຊ້ໄດ້ຫຼາຍປີຢູ່ ແຕ່ວ່າກໍຊິເປັນຕົວທີ່ພັງກ່ອນໝູ່. ສ່ວນຕົວເຕົານີ້ຄືຊິບໍ່ມີບັນຫາເລື່ອງພັງດອກ ແບບວ່າ ເພາະວ່າລັກສະນະຂອງມັນເປັນໂລຫະຫຼໍ່ແໝ ເປັນໂລຫະຫຼໍ່. ຂ້າງໃນກໍຊິເປັນຂ້ຽວຕົວນີ້ ຂ້ຽວຕົວນີ້ຕັ້ງໝໍ້ໜຶ້ງ ເຂົາເອີ້ນໝໍ້ໜຶ້ງ ຫຼື ຫວດແນວໃສ່ນ້ຳອະ. ຫວດນີ້ເຮົາໃສ່ເຂົ້າຕົວະເນາະ ເຂົາຊິຕັ້ງໝໍ້ໜຶ້ງ. ສ່ວນອັນສາມເຫຼັກຢູ່ຂ້າງໃນນີ້ ເປັນຕົວວາງຕົວນີ້ຈ້ະນີ້ ເປັນຕົວວາງລັງຜຶ້ງເນາະ ແລ້ວກໍມີຫູຈັບມາໃຫ້. ໄດ້ລາຄາ 400 ນີ້ ໂອ້ ຖືກໃຈແໝ ຖືກໃຈເລີຍເອົາມາເຮັດຣີວິວ ເລີຍເອົາມາເຮັດອັນຄລິບໃຫ້ພີ່ນ້ອງເບິ່ງແໝ. ເພາະຫຍັງວະຕິ ຊື້ 400 ຕີເປັນ 500 ຊະ ເອົ້າ 500 ມີທອນນະ 500 ມີທອນ 30 ກວ່າບາດ ລວມສົ່ງແລ້ວນະ 36 ບາດ 500 ເງິນ 500 ທອນ 36 ກໍສະແດງວ່າລາຄາ 400 466 ບາດ 64 ບາດແມ່ນບໍ່? 464 ບາດ. ແຕ່ແບບວ່າມັນໜ້າຈະດີກວ່າເຮົາຊື້ເຕົາແບບອັນທີ່ເປັນອັນອິດແດງ ທີ່ເປັນດິນເຜົານະ. ເພາະວ່າແວວມາຢູ່ນີ້ 3 ປີ 4 ປີນີ້ ມັນປ່ຽນໄປແລ້ວສາມອັນ ລາຄາ 200 300. ຄັນຖ້າປຽບທຽບເປັນເງິນກໍຄົງຈະປະມານ 1,000 ເອົາເນາະ ແມ່ນບໍ່ລະ? ເທິງຄ່າເຕົາອັນນັ້ນ ອັນເຕົາແບບແກັສປິກນິກນ້ອຍພ້ອມ ຕີເປັນ 1,000. ມັນຄົງຈະທົນສູ້ຕົວນີ້ບໍ່ໄດ້ນະ ແວວວ່າເນຍ ສະພາບດີໆ. ແຕ່ອັນທີ່ຊິໄປກ່ອນໝູ່ກໍຊິແມ່ນລັງຜຶ້ງຕົວທີ່ແວວວ່າເນຍ ເພາະມັນເປັນເຫຼັກບາງໆ ກໍບໍ່ເຖິງກັບວ່າບາງເທົ່າໃດດອກຈ້ະພີ່ນ້ອງ. ກໍເປັນເຫຼັກໜາຢູ່ລະດັບໜຶ່ງນັ້ນລະ ມັນກໍຄົງໃຊ້ໄດ້ຫຼາຍປີນະ ເປັນຫຼາຍສິບປີວ່າຊັ້ນເຖາະ. ແຕ່ພູດເຖິງວ່າລະຫວ່າງຕົວນີ້ກັບລະຫວ່າງຕົວເຕົາ ລະຫວ່າງລັງຜຶ້ງກັບຕົວເຕົານີ້ ຕົວລັງຜຶ້ງໜ້າຊິໄປກ່ອນ ຄວາມໝາຍແວວ. ແຕ່ວ່າກໍຄົງໜ້າຈະປະມານ ຢ່າງຂີ້ໄລ່ກໍຕ້ອງ 7 ປີ 8 ປີຂຶ້ນແນ່ນອນລະໄປ. ອັນນີ້ຂະໜາດເລັກ 400 ກວ່າບາດ ມີຂະໜາດໃຫຍ່ ມີສອງຂະໜາດຈ້ະພີ່ນ້ອງ. ດຽວພີ່ນ້ອງເຂົ້າໄປເລືອກເອົາເນາະ ອາດຈະຖືກລົງກວ່າແວວຊື້ ຫຼືອາດຈະແພງກວ່າແວວຊື້ນັ້ນ ມັນກໍແລ້ວແຕ່ບັນຊີຂອງແຕ່ລະຄົນ ມັນກໍອາດຈະແລ້ວແຕ່ຊ່ວງໂປຣໂມຊັນຂອງຮ້ານ. ແຕ່ທີ່ແນ່ໆ ຖືກໃຈ ໂອ້ຍ ແຂງແຮງຄັກ. ເອົາຂະໜາດ ຄັນຖ້າເຮົາບໍ່ໄດ້ເອົາເຕົານັ້ນໄປໄວ້ຖ້າຮັບຈ້າງ ບາງຄົນເພິ່ນອັນຮັບຈັດງານຈັດຫຍັງຊີ້ນະເນາະ ເຕົາຖ່ານນະ ງານນຳໝູ່ບ້ານນະ ງານນຳໝູ່ບ້ານ ງານນຳວັດ ໝູ່ບ້ານແວວເພິ່ນຍັງໃຊ້ເຕົາຖ່ານຢູ່ ປະສົມກັບເຕົາແກັສເຕົາຖ່ານນີ້ ເພິ່ນກໍຊິໃຊ້ແບບໃຫຍ່ໄວ້ໄປໜຶ້ງເຂົ້າ ສ່ວນຕົວເຕົາແກັສເພິ່ນເອົາໄວ້ທຳອາຫານ. ຖ້າເຮົາບໍ່ໄດ້ໄປຮັບຈ້າງເຮັດກັບເຂົ້າງານແບບນັ້ນ ຖ້າເອົາມາໄວ້ແຄ່ວ່າໃຊ້ໃນຄົວເຮືອນສ່ວນຕົວເຮົານີ້ ເອົາຂະໜາດກາງແບບນີ້ກໍພໍເດີພີ່ນ້ອງເດີ. ມັນມີສອງຂະໜາດແຫຼະ ຂະໜາດ ເຂົາລຽກຂະໜາດກາງ ຫຼື ຂະໜາດເລັກ ນັ້ນແຫຼະ ມີຂະໜາດເລັກ ແຕ່ວ່າບໍ່ແມ່ນຂະໜາດໃຫຍ່ນະ. ເຮົາເຂົ້າໄປເຮົາຊິເຫັນເອງ. ແຕ່ວ່າອາຍຸການໃຊ້ງານນັ້ນ ແວວກໍບໍ່ຮູ້ວ່າມັນຊິໃຊ້ງານໄດ້ໜ້ອຍໄດ້ຫຼາຍປານໃດ ແຕ່ວ່າເບິ່ງແລ້ວມັນເປັນໂລຫະຫຼໍ່ ມັນໜ້າຊິໃຊ້ໄດ້ຫຼາຍປີກວ່າເຕົາຖ່ານແບບເປັນດິນເຜົາ ສອງອັນສາມອັນບວກກັນຫັ້ນນະ ແມ່ນບໍ່? ພີ່ນ້ອງໃຊ້ເຕົາຖ່ານ ເຕົາຖ່ານແບບເປັນດິນເຜົາ ມີສັງກະສີອ້ອມ ແລ້ວກໍມີອັນແກບຢູ່ທາງໃນນັ້ນ ພີ່ນ້ອງໃຊ້ອັນໜຶ່ງໄດ້ຈັກເດືອນ ໄດ້ຈັກປີ? ລອງເມັ້ນມາບອກແວວເບິ່ງ ມັນຊິຄືຂອງແວວບໍ່? ທີ່ແນ່ໆ ແວວມາຢູ່ບ້ານໄດ້ 4 ປີນີ້ 4 ປີເຂົ້ານີ້ ແວວປ່ຽນເຕົາຖ່ານແບບເປັນດິນເຜົານັ້ນສາມອັນ ບວກກັບ ເຕົາທີ່ເປັນເຕົາແກັສປິກນິກນ້ອຍອີກອັນໜຶ່ງ ພາຍໃນ 4 ປີ 5 ປີນີ້ ລວມແລ້ວກໍເປັນເງິນພັນ. ຫາຈັ່ງໃດພີ່ນ້ອງຄົນໃດ ຖ້າເຕົາໜຶ້ງເຂົ້າ ເຕົາຖ່ານພັງ ພີ່ນ້ອງລອງຫັນມາພິຈາລະນາເຕົາແບບນີ້ກະແວວເບິ່ງເນາະ ແບບວ່າຄວາມຄຸ້ມຄ່າມັນໜ້າຈະດີກວ່າ ມັນໜ້າຈະສູງກວ່າ ວັດສະດຸມັນແຂງແຮງຫັ້ນນະ. ໂອເຄຈ້ະພີ່ນ້ອງເດີ ຄລິບນີ້ກໍຝາກພີ່ນ້ອງໄວ້ສ່ຳນີ້ລະຈ້ະ. ຈັ່ງໃດກໍຝາກກົດໄລ້ກົດຕິດຕາມ ສ່ວນ FC ໃໝ່ໆ ກະສຳຄັນ ຢ່າລືມກົດຕິດຕາມໃຫ້ແວວແດ່. ສ້າງຊ່ອງມາຕັ້ງວ່າຫຼາຍໆປີແລ້ວ ຜູ້ຕິດຕາມຍັງບໍ່ໄປໃສມາໃສຢູ່ຈ້ະ. ລ່າສຸດເພິ່ງຂຶ້ນມາໄດ້ 6000 ຮອດບໍ່ເຖິງໝື່ນ. ອັນຊ່ອງນ້ອງໆທີ່ເພິ່ນເຮັດຂຶ້ນມາກ່ອນນັ້ນ ເພິ່ນເຮັດແປັບດຽວ ຜູ້ຕິດຕາມເພິ່ນກໍໝື່ນກວ່າ 20000 ໄປແລ້ວ. ຄລິບນີ້ກໍເອົາໄວ້ສ່ຳນີ້ລະຈ້າ. ຄັນຫາຢາກໄດ້ກະ ລິ້ງຢູ່ໃນຊ່ອງອະທິບາຍ ດຽວແວວຊິວາງໄວ້ໃຫ້ເນາະ. ຈັ່ງໃດກະລອງກົດມາໃຊ້ເບິ່ງ ສຳລັບຜູ້ທີ່ກຳລັງຫາເຕົາທົນໆ ລອງມາປ່ຽນໃຊ້ແບບເຕົາແບບໃໝ່ຄືແວວເບິ່ງ ຫາມັນດີຫັ້ນນະ. ກະບໍ່ກ້າຢືນຢັນດອກ ເພາະວ່າເຈົ້າຂອງກະເພິ່ງສັ່ງມາ ຍັງບໍ່ທັນໄດ້ໃຊ້ ຄືຈັ່ງກ້າຢືນຢັນວ່າມັນດີ ພັດຊິວ່າອີກໃໝ່. ລາຄາ 400 500 ນີ້ ແວວວ່າມັນໜ້າຈະດີກວ່າເຕົາຖ່ານແບບດິນເຜົາ ກັບເຕົາຖ່ານແບບແກັສປິກນິກນະ ຄວາມຄິດເຮົາເນາະ. ໂອເຄຈ້ະ ບາຍບາຍ. ຝາກກົດໄລ້ ກົດຕິດຕາມໃຫ້ແດ່ເດີຈ້າ. ບາຍບາຍ.